ମା ସତେ ତମର ଦାଦା ଡାକୁଛନ୍। ଚାଲ ଦେଖି ଯିମା, ଚାଲ ତ। ହଇ କି ପ୍ରାଣନାଥ। ହଇ କି ହଜବେଣ୍ଡ। ଆଗୋ ଉଲଗିଟେ ହଉଛେଁ। ତମର ମୁଡ ଉପରେ ହାତୀର ପାତେ ଥୁଇ ଦଉଛେଁ। ଆଶୀର୍ବାଦମ୍ ଶିରସେଦମ୍ ଶତ୍ରୁବୁଦ୍ଧି ବିନାଶାୟମ୍। 30 ଟାଙ୍ଗ, 30 ଟାଙ୍ଗ, ଅଲୁଆ ଚଉଲ, ଧୁବ ଲଟା, ବେଲପତ୍ର। ତମକୁ ପାରେକେ 12-13ଟା ପିଲା ଛୁଆ ହଉନ୍। ମତେ ବୁଆ ବୁଆ ବୋଲୁଛନ୍, ଉଠ ମା ଉଠ, କେନ୍ତା ଭଲ ଅଛ? ଇଟା ଆଶୀର୍ବାଦ ବୋଲି ଆଶୀର୍ବାଦ ଦେଲ କାଏଁ ଗୋ? କାଁ ହେଲା ଯେ? ଆଗୋ, କେନ୍ କେନ କାହା କାହାକେ 12-13ଟା ଛୁଆ ପାରେକେ ହେଇଛେ ଦେଖିଛ? ବହୁତ ଜାଗା ନେ ଦେଖିଛେଁ। କେନ ଦେଖିଛ? ଆମର ବଲାଙ୍ଗୀରେ ଦେଖିଛେଁ, ପାଟନାଗଡ଼ ନେ ଦେଖିଛେଁ, ବେଲପଡ଼ା ନେ ଦେଖିଛେଁ, କଣ୍ଟାବାଞ୍ଜି ନେ ଦେଖିଛେଁ, ସବୁ ଜାଗା ନେ ଦେଖିଛେଁ। କାହାକେ ହେଇଛେ ଗୋ? କାହାକେ ହେଇଛେ? କାହାକେ 12-13ଟା ଛୁଆ ପାରେକେ ହେଇଛେ? ଇ ଘୁଷୁରୀ ମାନକୁ ହେଇଛେ ଗୋ। ହେଁ, ମତେ ତୁମେ ଘୁଷୁରୀ କଲ କେ? ଘୁଷୁରୀ ନି କରବା। ହଁ, ହଁ। ଆଶୀର୍ବାଦ ଦଉଛେଁ ଯେ ପାରେକେ ଯଦିର ବି 12-13ଟା ପିଲା ଛୁଆ ହେବେ, ଆମର ଅଗ୍ରିଆ ପଦର ଥି କ୍ରିକେଟ ଟିମ୍ ଗୁଟେ ଗଢ଼ମି, ପିଲା ସଟ୍ ନି ହତ୍ ବୋଲୁଛେଁ। ହଁ। ଆଗୋ ଯେ ତୁମେ କାହିଁ ଯିବା ଲାଗି ବାହାରିଛ? ତମକୁ ଘର ଦୁଆର ସବୁ ସଁପି ସାରି ଦେମି, ଗୋଷ୍ଠ ଆଡ଼େ ଗାଏ ଚରେଇ ଯିମି, ତମର ଲାଗି ଗୁରସ ଆନିଦେମି, ଗାଧବ ଯେ ବୋଲଛେଁ। ଗୋଷ୍ଠ ଗାଏ ଚରେଇ ଯିବ? ବେଶ। ଆଗୋ ହେନ୍ତା ହେଲେ ମୁଇଁ ବି ତମର ସାଙ୍ଗେ ଯିମି ଗୋ। ଚାଲ ଯିମା ଚାଲ। ମୁଇଁ ବି ଯିମି ଗୋ। ମୁଇଁ ବି ଯିମି। ହଁ, ବେ, କାଁ କରୁଛୁ ବେ ଏଟା? ହଁ, ଏଟା ପାଏ କରବାଟା ତୁଇ ପାଏ କରବୁ। ହଁ। ଆରେ, ଇଟାକେ ବହି ବହି ମୁଇଁ ପରେ ହେଣଗୋ ହେଇଗନି। ହଁ, ହଁ। ହେଁ? ହଁ। ଇହାଦେ ଜୁଆନଟେ ହେଲାନ। ହଁ। ଜୁଆନଟେ ହେଲାନ, ବୁଢ଼ୀଟେ ହେଇ ବସଲାନ। ହଁ, ହଁ। ଫେନ୍ ମୋର ଉପରକେ ପାଇ ହେଇ ବଛେ। ଆ, ଆ, ଆ। ଧର, ଧର, ଧର। ଏ ଭାଇ, ହଁ? ମୋର ଜୀବନକେ ଇ ମେହେଜି ମାନେ ନେଇ ଯାଇଥିଲେ ନ। ହଁ? ଯେତେବେଲେ ଗଗଷ୍ଟକେ ଯିମି ବଏନି। ହଁ, ହଁ, ହଁ। ଇ ମେହେଜି ଧରଲା ଗୁଟେ ହାତେ, ହଁ। ଇଆଡ଼େ ଘିଚୁଛେ। ଇଆଡ଼େ। ଇ ମେହେଜି ଧରଲା ଗୁଟେ ହାତେ, ହଁ। ଇଆଡ଼େ ଘିଚୁଛେ। ଏ, ନି ଚିରି ହେଇଯା ମୁଇଁ। ନାଇଁ, ତେରେ ମୋର୍ ମେହେଜି ବଲବ କେଁ? ତତେ ମୋର୍ ମେହେଜି ନି ବୋଲେ କେଁ? ନାଇଁ, ମୋର୍ ମେହେଜି ବଲବ କେଁ? ବା ମେହେଜି ନି ବୋଲେ କେଁ? ମୋର୍ ମେହେଜି ବଲବ କେଁ? ତତେ ମୁଇଁ ମେହେଜି ନି ବୋଲେ କେଁ? ନାଇଁ, ମୋର୍ ମେହେଜି ବଲବ କେଁ? ହଏ, ତତେ ମୁନୁଷ ବୋଲମି କେଁ, ତତେ ଏର୍ରା ବୋଲମି କେଁ? ଆରେ ମେହେଜିକେ ମେହେଜି ବୋଲେ ଲାଜ ଲାଗୁଛେ। ହଁ। ମୁନୁଷକେ ମୁନୁଷ ବୋଲେ ଲାଜ ଲାଗୁଛେ। ହଁ। ମୁଇଁ ଗୁଟେ ମୁନୁଷ। ହଁ। ମତେ କେ ଗୁଟେ ମୁନୁଷ ବୋଲୁ ତ ରେ, କେନ୍ତା ଲାଜ ଲାଗୁଛେ? ଆଗୋ ମାମୁ, ଯେ ବି ବୋଲୁ। ଆଗୋ ଯ ତ ମୁନୁଷକେ କହିଦେବ ଯ। ଓରେ ମା, ମୁନୁଷ ବୋଲେ ପରେ ଲାଜ ଲାଗୁଛେ, ଇଜ୍ଜତ ଦଉଛୁ ପରେ। ଉନ୍ନାଟି ଯ ତ ମୁଇଁ ଯେନ୍ତା ଉନ୍ନାଟି ଦେସି ନା ଗୋ ଲଭଲିର ବା କହେସି। ଯ କହିଦେବ ଘାଏ ଯ। ଯେ ନା ଗୋ ଲଭଲିର ବା। କାଣା ରେ ମେହେଜି? ମେଛା କାଏଁ ରେ? ହଇ କି ପ୍ରାଣନାଥ। ହଇ କି ପ୍ରାଣେଶ୍ୱରୀ। ଯଦି ବି ଗୋଷ୍ଠକୁ ଯିବ, ମତେ କଥା ପଦେ କହିଦିଅ ଯିବ। କେନ୍ତା କର୍ମା? ମାମୁ ଗୋ, ପଚାରି ଦେଖମା। ପୋଲ ପୋଲ ଯେତେ ଉଡ଼ି ଯାଇଛେ ମାମୁ। ବର୍ତ୍ତମାନ ଏଟା ଧାନ ଧାନ ଅଛନ୍। କାଣା କର୍ମା ଇହାଦେ କା? ମୁଗ୍ ଦାଲ ରାନ୍ଧି କରି ଚୁପକୁ ଚୁପକା ବହଲ କରି କରି ଭଲସେ ଖାଏମା। ମାମୁ। ଆଗୋ ତୁମେ ଯଦି ଗୋଷ୍ଠ ଯିବ, କଥା ପଦେ କହିଦେବ। ହେ କିମ୍ପାନ ପୁଂସ କହି ଏହାକ ବୁଝାଇ, କିମ୍ପାନ ପୁଂସ କହି ଏହାକ ବୁଝାଇ। ହେ କି ପ୍ରାଣନାଥ। ହେ କି ପ୍ରାଣେଶ୍ୱରୀ। ଯଦି ବି ତୁମେ ଗୋଷ୍ଠକୁ ଯିବ, ଆଚ୍ଛା। କାହାର ବି ସାବ୍ରୁ ମୂର୍ଖ ନପୁଂସକ ଚନ୍ଦ୍ରସେନା ଏକରେ ଜନ୍ମ ହେଇଛ, ହଁ। ଏଟା କହିକରି ତୁମେ ଗୋଷ୍ଠକେ ଯିବ। ହେନ୍ତା କର୍ମା। ଆଗୋ ସତ୍ୟ ତ୍ରେତା ଦ୍ୱାପର କହ କଳି ସମାଚାର। ଇ ଭଉଣୀ ତୁମର କିସ ଏହା କର ପ୍ରକାଶ। ଇ ଭଉଣୀ ତୁମର କିସ ଏହା କର ପ୍ରକାଶ। आने से उसी के आए बाहर, जाने से उसी के जाए बाहर। बड़ी मस्तानी है मेरे महबूबा, बड़ी जिंदगानी है मेरे महबूबा। ତ୍ରେତୟା, ଦ୍ୱାପର, କଲି ଚାରି ଯୁଗେ କାଁ କାଁ ଅବତାର ହେଇଥିଲ? ହଁ, ହଁ। ସେ ଅବତାର ମାନକେ ତୁମର ମା ବୁଆର ନାଁ କାଁ କାଣା ଥିଲା? ତମର ନାଁ କାଁ କାଣା ଥିଲା? ତମର ଭଉଣୀର ନାଁ କାଁ କାଣା ଥିଲା? ଏଟା କହେଲେ ଚନ୍ଦ୍ରସେନା ବୋଲେ ଜିନମୁ ଖାନା ପିନା ଦେମୁ। ଆଉ ନାଇଁ କହି ପାରଲେ ଚନ୍ଦ୍ରସେନା ଝୁରି ବଲମୁ ଆରୁ ପୁଡ଼େ ପୁଡ଼େ କରି ଝାଡ଼ମୁ। ଅବଧାନେ, ଇ ରାଧା ଘର କଥା ଶୁନ୍ ଆର୍ ତୋର ମୁହେଁ ତୁଇ ଝାଡ଼ା ବସ୍। ଆଗୋ, ଇଆଡ଼େ ନଲିଆ ଅଛେ, ପଞ୍ଚେତରା କରି ଯିବ ରାସ୍ତା ଅଛେ। ଶୁନି ଆସ, ଶୁନି ଆସ। କାଁ ହେଲା ହୋ? ଯେନ୍ କଥା ମାନେ ପଚରଛନ୍ ଯେ ଅର୍ଦା ପିଠି ମାର ଖାଇଯିବୁ ଗୋ ମୋର୍ ବୁଆ। କାଁ ବଏଲି ଯେ? ଆରେ ସମ୍ବଲପୁରୀ ତ ଚଲବାର୍ ନି। ହଁ, ସମ୍ବଲପୁରୀ କେନ୍। ଆର୍ ଗୁଟେ କଥା ଶୁନ୍। କାଁ କଥା ସେଟା? ଚାରି ଯୁଗର ଜନ୍ମ କଥା ପଚରାଲେ, ମା ବୁଆର୍ ନା, ବୁହେନର୍ ନା, ନିଜର୍ ନା ବି ପଚରାଲେ। ହଁ, ହଁ। ଆଲୁ, ବାଇଗନ, ପାତଲଘଣ୍ଟା କରି କହିଦେବୁ। ହଁ, ସତ୍ କଥା। ତମେ କାର ଅଭିଶାପରୁ ନପୁଂସକ ହେଇଛ, କିଏ ତମକୁ ଅଭିଶାପ ଦେଇଥିଲା, କେନ୍ ଠାନେ ବୋଲୁଛ। ହଁ। ହେନ୍ତା କେଚକେଚା କଥା ଯଦି ବି ସଭା ଭିତରେ କହେମି, ଇନେ ଅନେକ ମା ବୁଆ ଆମର ଆଜ୍ଞା ମାନେ ବଇଛନ୍। ହଁ। ସବୁ ଚପଲ ପହଁରିକେ ମୋର୍ ଦେହି ଉପରେ ଗଦେଇ ଦେବେ, 2 ବରଷ ତକ୍ ମତେ ଘିନବାର କେ ନି ପଡିନ। ସତ୍ କଥା, ପଇସା। ହେତିର୍ ଲାଗି ଯା କହେବୁ। କାହାକେ? ରାଧା ଘରକେ କହେବୁ, ନପୁଂସକ କଥା ନି ଜାନି, ଆଜେକର୍ ଲାଗି ଉଧାର ଦେଇଥା ବଲବୁ। ବୋଲେ ଉଧାର ମାଗମା। ଆର୍ କାଣା ସେ? ଆର୍ ନାଇଁ ବଲ୍? କାର ଇଜ୍ଜତ ନି ବଏଲେ ପଲାମା। ଠିକ୍ ଅଛେ। ଓ, ବାସୁଛେ ଭାସ୍କର ଆର୍ ନଡ଼ିଆ। ଆଗୋ ସତୀ ଘଟେନ୍। ଇ ଚନ୍ଦ୍ରସେନା ବାହାରୁ ପରେ ନପୁଂସକର କଥା ନାଇଁ ଜାନବା, ଆଜେ କଲେ ଉଧାର ଦେଇଥ। ଓ, ମୁଇଁ ନାଇଁ ଜାନବାର ଯ, ଉଧାର ମାଗି ଥିବ ବୋଲୁଛ। ହୟ। ଯ କହେବ ଯ। କାହାକେ? ଆମର ତାପନେ କା କହେବ। କାଁ ବୋଲି? ଆହୋ, ତାକର ତାପନେ। ହଁ। ଉଧାରି ନାଇଁ ଗୋ ଧନ, ଆର୍ ପଇସା ଦେଲେ ହୁଁ, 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 ହୁଁ ବଲବ ଯ। ଠିକ୍ ଅଛେ। ଆହୋ, ତାକର ତାପନେ। ଗୁଟେ କଥାଟେ କହେଲେ। କାଁ ବୋଇଲେ? ଉଧାରି ନାଇଁ ଗୋ ଧନ, ଆର୍ ପଇସା ଦେଲା ହୁଁ, ହୁଁ, ହୁଁ କଲେ। ଅବଧାନେ, ହେନ୍ତା କଥା କହେଲେ ମୋର୍ ଗର୍ଭ କେ ଭେଦି ଯାଏସି। ଆରେ ଶୁଖିଲା ସମୁଦ୍ର ବୁଡ଼ିଲା ଭେଲା, ଆଉ ଧରି ଧରି ବହେ ଚକାଡୋଲା, ଭାସି ଗଲି ମୁଁ ଭବ ଜଲେ, ରକ୍ଷା କର ଗୋ ଡେଢ଼ ସାସ୍ ବୋଇଲା। ହଁ। ତାର ଉତ୍ତର ଫିରେଇ ପାରଲ କି ନି? ନାଇଁ ପାରନି। ଆର୍ ଥରେ ଅଧେ କହେଲେ ଉତ୍ତର ଫିରେଇ ଦେବାର ଆବ। କାଁ ବୋଲି? ଏ ଜୀବ ଥିଲେ ସର୍ବ ପାଇରେ, ମାଜା ଡେହି ବଏଲର ମାଇ, ହୁଁ, ହୁଁ, ହୁଁ। ଆଗୋ ହୁରି ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ହୁରି ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ମା ତୋର ଭେବା। ଏ ରାଧା ଖଟ୍ ଗଲୁଛେ ଗୋ। ତମେ ଭେବା ବୋଲେ ସତେ ଭେବା କାଇଁ ଗୋ? ତମେ ବେଡ଼ି ବୋଲେ ସତେ ବେଡ଼ି। ତମେ ଭେବା ନମ୍ବର 1। ତମେ ବେଡ଼ି ନମ୍ବର 1। ଆଗୋ ଭେବା। ହଁ। ଆମର ଅଙ୍କିରିଆ ପଦର ଆଡ଼େ କାଁ ବୋଲସନ୍ ଜାନିଛ? କାଣା? ଯଦି ପାଏନ୍, ଅଙ୍କିରିଆ ପଦର। ଓହୋ। ଯଦି ପାଏନ୍ ବରସିଲା, ଘର୍ ଯଦି ଗଲଲା, ବେଶ। ଏ ପିଲେ ପାଏନ୍ ବରସିଲା, ଘର୍ ଗଲୁଛେ ରେ, ଖଟ୍କେ ଖସର, ଜିନିଷ ପତ୍ର ଅଲଗେଇ ଦିଅ ବୋଲସନ୍। ତମର ହେ ବନପଡ଼ା ଆଡ଼େ। ଖଟ୍ ଗଲୁଛେ ଯେ ପାଏନ୍ ଖସର ବୋଲୁଛେ ମୁଇଁ। ସତ୍ କଥା କହୁଛ? ଆଜ୍ଞା, ଅସତ୍ କଥା କହୁଛେ, ଏ ସଭା ଭିତରେ ଏଇଟା ମୁଇଁ ଠକୁଛେ। ଯଦି ସତ୍ କଥା କହୁଛ, କିରିଆଟେ ପାର। ଗାଁ ବୋଲି କିରିଆ ପାରମି। ଆଗ ଶୁଣ। ହଁ। ଶୀତଳ ଷଷ୍ଠୀ ଶିବ ମହାପ୍ରଭୁଙ୍କର ପୂଜା ଚାଲିଛେ। ବିହା ପର୍ବନ ବି ହଉଛ। ଡଙ୍ଗର ଦେବତା ମହାପ୍ରଭୁ ବି ପୂଜା ହେଇଛେ। ହଁ। ହେ ଶିବ ମହାପ୍ରଭୁ ଡଙ୍ଗର ଦେବତାକେ ସାକ୍ଷୀ ରଖିକରି, ଇନ ଯେନ୍ ବସିଛନ୍ ଆଜ୍ଞା ମାନେ, ମା ମାନକୁ ସାକ୍ଷୀ ରଖିକରି କିରୁଆଟେ କର, ଖଟ୍ ଗଲସି ବୋଲି। ଠିକ୍ ଅଛେ। କର। ଆମର ଡଙ୍ଗର ଦେବୀ ଦେବତାକେ ଜୁହାର କରୁଛେ, ହେ ଶିବ ଭଗବାନ, ପାର୍ବତୀ ମାତା, ତମକୁ ଜୁହାର କରୁଛେ। ଇନର ଆଜ୍ଞା ମାନକୁ, ମା ବହିନକେ ସମସ୍ତଙ୍କୁ ମୁଇଁ ଜୁହାର କରୁଛେ। ଇ ଗାଁର କେଲା ବାଲା, ଠେଲା ବାଲା, ପାପଡ଼ ବାଲା, ଚନା ବାଲା, ମଦ ବାଲା, ସମକୁ ମୁଇଁ ଜୁହାର କରୁଛେ। ମୁଇଁ ଯଦି ବି ଅସତ୍ କଥା କହୁଥିମି ବୋଲେ ଆମର ଢୁଲିଆ ଟୁଣେ ମୁଣେ କିରା ହେବା। ଓ, ଢୁଲିଆ ଟୁଣେ ମୁଣେ କିରା ହେବା ବୋଲେ। ଆର୍ କାଣା ସେ? ଖଟ୍ ମାନେ ଗଲସି। ଖଟ୍ ନି ଗଲେ। ଖଟ୍ ଗଲସି। ଖଟ୍ ତମେ ଦେଖିଛ? ହଁ। ଖଟ୍ କୋର୍‌ରେ ବି ବନିଥିସି। ହଏ। ବତା ହେଇଥିସି କି ନି? ହଁ। ପ୍ଲାଷ୍ଟିକ ରସିରେ ବି ବନିଥିସି। ହଁ, ଏନ୍ତା କୁଣା କୁଣା ଜାଲି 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 ହେଇଥିସି ନି? ହଁ। ହେନ୍ତା ଛୋଟ ଛୁଆ ଗୁଟେକେ ବର୍ଷେ କି 6 ମାସ ହଉଥିବା। ହଁ। ତାକେ ଶୁଏଇ ଦିଆ ଗଲା। ହଁ। ହେ ଛୁଆ ତ ଉଠି କରି କେନ୍ ବନ୍ଧ କଟାକେ ଯାଇ ନି ପାରେ, ଏକ ନି ପାରେ, ନି ପାରେ, ଯାଇ ପାରବା? ନି ପାରେ। ମନେ କର ହେ ଛୁଆ ଖଟେ ଶୁଇ କରି ଏକ କରି ଦେବା। ହଁ। ହେ ଖଟ୍ ଗଲବା ନା ସବୁ ପାଏନ୍ କେ ଛେକି ଦେବା, କାଏଁ ୱାଟର ପ୍ରୁଫ ଖଟ୍ କାଏଁ? ଆଗୋ ହୁରି ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ଗୋ ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରଙ୍ଗ ପାଏନ୍ ଗଲୁଛେ ରେ, ଖଟକେ ଘାଏ ଖସରା। ଏ ରଙ୍ଗ ପାଏନ୍ ଗଲୁଛେ ଓ, ଖଟକେ ଘାଏ ଖସରା। ହୁରୁହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରଙ୍ଗ ପାଏନ୍ ଗଲୁଛେ ରେ, ଖଟକେ ଘାଏ ଖସରା। ଏ ରଙ୍ଗ ପାଏନ୍ ଗଲୁଛେ ରେ, ଖଟକେ ଘାଏ ଖସରା। ବହେନ ପରେ। ହେଟା ପରେ ଭାଇ, ଦେଖ, ଦେଖ, ଦେଖ। ମୋର ଗୋ, ମୋର ଗୋ, ଭାଇ ବହେନ ପରେ, ଭାଇ ବହେନ ଦେଖ ତ। କାଁ ହେଲା? କେନ୍ତା ହଉଛନ୍ତି ଭାଇ ବହେନ ମାନେ? ଦେଖ ତ ରେ। କେଡ଼େ ଦେଖ ତ। ଇ ଭାଇ ବହେନ ମାନେ ଏତେ ଲୋକ ତ ମଜା କାଁ ଖେଲେ, ଏନ୍ତା ଜଲ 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 ଖେଲୁଛନ୍। ନିଜ। ମୋର ଗୋ, ଭାଇ ବହେନ। କେଡ଼େ ହିସଲିଆନ ମେ ହେଜି ଯେ ଦେଖ। ନିଜର ଦଦା ଭାଇ ସାଙ୍ଗେ ନିଜର ଭାଇ ବହେନ ଖେଲା ବୁଲା ନି କର। ହଁ, ହଁ। ଦୁଇ ଭାଇ ବହନୀ ଖଟେ ପିଣ୍ଢେ ବସା ଉଠା ନି କର। ହଁ, ହଁ। ଦଦାର ସାଇକେଲେ ପଜାଡ଼େ ବସିକରି ବୁହେନ ସ୍କୁଲ କେ ପାଠ ପଢି ନି ଯାଏ। ଓଏ, ଦଦାର ସାଇକେଲେ ତାର ବୁହେନ ପଜାଡ଼େ ବସିକରି ସ୍କୁଲ କେ ପାଠ ପଢି ଯିବା ଯେ, ଗଲା ବେଲେ ବାଟେ ଘାଟେ ଲୋକ ମାନେ ଦେଖ ରେ, ତାର ମାଝି କେ ନଉଛେ ନି ବୋଲନ୍। ତାର ମାଝି ବୋଲବେ। ମାଝି ନି ବୋଲନ୍। ମାଝି ବୋଲ ଦେବେ। ମାଝି ନି ବୋଲନ୍। ସ୍କୁଲ ଡ୍ରେସ ନି ପିନ୍ଧିଥନ୍। ଆରେ ଗାଁର ପିଲା ଗାଁ ଟୁକେଲ ନ କଥା ନି ହୁଏ। ଇ ଘରର କୁକୁରା ଘରକେ ନି ଢୁକେ। କେଡ଼େ ହିସଲିଆନ ମାଝି ଯେ ଦେଖ। ଶୁନ ଗୋ ରାଧେ ଶୁନ। ଯାର ମନ ଜାନେ ରସେ, ମଲି ଫୁଲ ଫୁଲ ତାହାକେ ବାସେ। ମନ ମୋହନୀ, ମନ କା ଜାନେ, ଭାଇ ବହନୀ, 10 5 15, ପଲ୍ଲା ଚହରା ଯୁଗାଡ଼ କର, ମତେ ଆର୍ ମୋର ବହେନ କେ ମ୍ୟାରେଜ କର। ହରେ କୃଷ୍ଣ। ଏ ନାମ ତୁମର ଚନ୍ଦ୍ରସେନା ଗୋପପୁରେ, ଘର ତୁମର ଗାଜରା କାରବାର। ନମସ୍କାର ଗୋ ସତୀଘାଟର ରାଧା। ଆମେ କାଣା ଦଣ୍ଡ ନାଚୁଛୁ ଯେ ଘାସ ପୁଆଲ ଖାଉଛୁ କେ? କି ମେଢି ଗୁହାଲେ ଢୁକୁଛୁ? ହେଲେ କେଁ ବିଲ୍ଡିଂ ଘରେ ଅଛ ଭାଇ ଯେ? ହଁ, ଅଛୁ, ପଞ୍ଚାୟତ ଅଫିସ ନେ ଅଛୁ। ପଞ୍ଚାୟତ ଅଫିସ ନେ ଅଛୁ। ତମର ଟୁଣେ ଯାହା ହେବା ତାହା କହିଦେବ। କାଁ ବଏନି ଯେ? ତମେ କାଁ ବଏଲ? କାଁ ବଏନି? ଆଗ ତ ଏ ରଙ୍ଗ ରଙ୍ଗ ପାଏନ୍ ଗଲୁଛେ ଖଟ ଖସରା ବଏଲ। ହଁ। ଆଜ୍ଞା ମାନେ ମା ବୁହେନ ବି ସବୁ ଦେଖିଲେ ଆର୍ ହସି ଦେଲେ, ଏ ବୁଆ ରଙ୍ଗ ଟେ ରେ ଏଟା। ଏ ବୁଆ, ଆରେ ରଙ୍ଗ ତ ରଙ୍ଗ କରି ଯେ ହସି ଦେଲେ ଯେ କାଁ ହେଲା? ହେନ୍ତା ହସି ହସଲେ ମତେ ବାଧି ଯାଛେ, ମୁଇଁ ସାନ ହୁଏ ସୁରୁ ହୁଏ, ହଁ। ରଙ୍ଗ ହୁଏ କି ଢଙ୍ଗ ହୁଏ, ହଁ। ମୁନୁ ଜନମଟେ ପେଇଛେ। ହଁ। ମତେ ହସି ଦେଲେ ଯେ ବାଧି ଗଲା। ବା, ହେନ୍ତା ହସି ହସି ଦେଲେ? ହେନ୍ତା ହସି ନି ହସବାର କଥା। ବା, ହସି ବି ଅଲଗା ଅଛେ। ଅଲଗା ଅଛେ। କେତେ ପ୍ରକାର ଅଛେ? ଚାର ପ୍ରକାର ଅଛେ। କାଁ କାଁ ହସି? ଦେଖ, ଗୁଟେ ରଜା ମହାରଜା ମାନେ ଅଲଗା ହସି ହସବେ। ହଁ। ଅସୁର ମାନେ ଗୁଟେ ଅଲଗା ହସି ହସବେ। ହଁ। ଆର୍ ପାଞ୍ଚ ଲୁକେ ବସିକରି ହସଲାଟା ଗୁଟେ ଅଲଗା ହସି ହେବା। ହଁ। ଆର୍ ନୂଆ ହେଇକରି ଭୁଆସାନ ଟୁକେଲ ଗୁଟେ ଆମର ଘରକେ ମନେ କର ଖଟିଆ ଆଏଲା। ଖଟିଆ। ତାର ହସି ଗୁଟେ ଅଲଗା ହେବା। ଯେ ମୁଇଁ ଯେନ୍ ତମକେ ରଙ୍ଗ ବଏନି, ଯେ ମା ମାନେ ଆଜ୍ଞା ମାନେ ହସି ଦେଲେ, ଏକ୍ଚୁଆଲି ଇନ କେନ୍ ହସି ହସବାର ଥିଲା? ଏକ୍ଚୁଆଲି ଭୁଆସାନ ଟୁକେଲ ଯେନ୍ତା ନୂଆ ହେଇକରି ଘରକେ ଖଟି ଆସେ, ହଁ। ସେନ୍ତା ହସି ହସବାର କଥା। ଓ, ହେନ୍ତା ହସି? ହଇ। ଗୁଟେ ଉଦାହରଣ ଦଉଛେଁ। ହଁ। ଛନେ କର ଲାଗି। ହଇ। ମୁଇଁ ପରେ ଗୁଟେ ବର ପିଲା। ମୁଇଁ ପରେ ଗୁଟେ କନିଆ ଟୁକେ। ଆମେ ଦୁଇ ଜଣ ପରେ ବିହା ହେବାର 3-4 ଦିନ ହଉଛି। ବିହା ପରେ ନି ହେଗୋ, ଉଦଲିଆ ପଲେଇ ଇଚ୍ଛା ପରେ। ଆମେ ଦୁଇ ଜଣ ଉଦଲିଆ ପଲେଇ ଆଇଛୁ। ମନ ହେଲା। 3-4 ଦିନ ହଉଛି ପରେ। ହଇ। ଆମେ ପରେ ଗୁଟେ ଖଟେ ବସିକରି ଦୁହି ମାଇଝି ମନୁଷ କଥା ଲାଗୁଛୁ। ମଜା ମଜା କଥା। ମଜା ମଜା କଥା ହଉଛୁ ପରେ। ବଢିଆ ବଢିଆ ନା ପରେ। ଯେତେବେଲେ ଜହ ମଜା ପରେ ହେଇଗଲା, ତମେ ତ ମୋର ମାଝି ନା। ମୁଇଁ ତମର କନିଆ ନା। ହଁ, ତ ମୁଇଁ ତମର ଘଏତା ନା। ହଇ। ଯେତେବେଲେ ଜହ ମଜା ହେଲା ପରେ, ମୁଇଁ ଧରନି ପରେ ମୋର ମାଝିର ଅଣ୍ଟାକେ ଟିକେ କୁଦେଇ ଦେଲି। ଇଏ ମା ହସି ଦେଖ, ବୁଆସନ ହସି। ଦେଖ, ବୁଆସନ ହସି ଦେଖ। ଇଆଡ଼େ ଟିକେ ଦେଖେ ଯାଇ ମା ଗୋ, ବୁଆସନ ହସି। ଆବାଜ ନି ହୁଏ। ଏ ମା ଗୋ। ଇଟା ହେଲା ବୁଆସନ ହସି। ଘରୁ ଭଟାକେ ଅବାଜ ନି ବାହାରୁ। ଅବାଜ ନି ବାହାରେ। ଆରେ ଭୁଆସାନ ଟୁକେଲ ଗୁଟେ ନୂଆ ହେଇକରି ଖଟିଆ ବାର ହେ, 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 ହେ କରି ହସବା ଯେ, କେନର ସୂର୍ପନଖାଟେ ନି ବୋଲ। ଆଚ୍ଛା, ଆଚ୍ଛା। ତମେ କାଁ ବୋଇଲ? କାଁ ବୋଇଲ? ନାମ ତୁମର ଚନ୍ଦ୍ରସେନା ଗୋପପୁରେ ଘର, ଗାଏ ଚରା କାରବାର। ଆରେ ଗାଏ ଛାଡ଼ି କରି ଘୁଷୁରି ବି ଚରାନି। ହଁ। ଆମର ଅଖରିଆ ପଦର ଗଁତିଆ ଘରନେ ହଲିଆ ବି ରହେନି। ହଁ। କାର ଧାନ ବି କାଟିଗନି, ହଁ। କାର ମାଏଟ୍ ବି ବୁହିଗନି। ହଁ। ଇ ଗାଁର ବନ୍ଧର ପାନି ଯାଇକରି ଜୁଏ ବି ଲେସେଇ ଦେନି। ପାନି? ଆର୍ କାଁ ଥି ସେ? ଜଲ୍ଲା। ଆର୍ କାଁ ଘର ପୁଡ଼େଇ ଯିମି ଯେ ମାଡ଼େ ନି ହେ? ଆଚ୍ଛା। ହଁ, ଜୁଏ ବି ଲେସେଇ ଦେନି। ମୁଇଁ କାଁ ଖରାପ କାମ କରନି? ଆଚ୍ଛା। ତମେ କାଁ ବୋଇଲ? କାଁ ବୋଇନି? ହେଁ? କାଁ ବୋଇନି? ନାମ ତୁମର ଚନ୍ଦ୍ରସେନା ଗୋପପୁରେ ଘର, ଗାଏ ଚରା କାରବାର ବୋଲେ। ଏ ବାବୁ, ଏ ମୋର ବାହାର ଧର୍ମେ। ମା ଗୋ। ତାର ବଡି ଦେଖ ଆଜ୍ଞା, ଖାଲି ମାଂସ ଅଛେ ବଡିରେ, ହାଡ଼ ବଲବାର ଜିନିଷ ନାଇଁ ନ। ଆଗୋ, ଇଟା ବଡି କି ଇଟା ବଡି? ଇଟା ବଡି। ମା ଗୋ। ଏ ମୋର ବାହାର ଧର୍ମେ। ହଁ। ଇ ମାଝି ମାନେ କେଡେ କେଡେ ପାଟ ଶାଢୀ ମାନେ ପିନ୍ଧିଛନ୍ ଦେଖ। ହଁ। ଘଣ୍ଟାକ ଗୁଟେ ଗୁଟେ ବଦଲଉଛନ୍। ହଁ। ବେକେ କେଡେ କେଡେ ହାର ମାନେ କେଚିଛନ୍ ଦେଖ। ଆଚ୍ଛା। ଏସି କ୍ୱାର୍ଟର ଥି ଜର୍ସି ଗାଏ ବାଗିର ରହୁଛନ୍। ହଁ। ଆରେ ଚାର୍ କନ୍ କେ ଚାରଟା ଫଟା ଟିଭି ଲଗେଇ ଦେଇଛେଁ, ଦେଖୁଛନ୍। ଚଲୁଛେ? ଚଲୁଛେ କି ନି ଚଲୁଛେ, ମୁଇଁ କାଏଁ ଜାନିବି? ଇ ମାନେ ତ ଦେଖୁଛନ୍। ହଁ, ହଁ। ଟିଭି ତ ଚଲଲେ କି ନି ଚଲଲେ, ମୋର୍ କାଏଁ ଯାଉଛେ? ହଁ, ହଁ। ମତେ ଫେନ୍ ବାନୁଛନ୍। ଶୁନ ଗୋ ରାଧେ ଶୁନ, ଗାଡ଼ି ଖେଟରା ହଉ କି ଲେଟରା ହଉ, ଏଭାରେଜ ଦଉଥାଉ, ମୁନୁଷ ମଧୁଆ ହଉ କି ଗଞ୍ଜିଆ ହଉ, କୁଟୁମ ପୋଷବାର କେପାସିଟି ଦଉ। ଆମର କେଁଟା ଉନା କନ୍ନି କୁସୁନା ପଡ଼ିଛେ, ଜୁନା ଗଲା ବର୍ଷର ତିନ୍ ପାକିଟ ଜୁହ୍ନା କନ୍ଥୁ ଅଛେ ତେଲେ ଆମର ଘରେ। କନ୍ଥୁ? ସିଏ କରି ଖାଏସ? କନ୍ଥୁ ନି ଖାଉଁ। ନି ଖାଅ ତ କାଁ କରସ? ମୁଡ୍ ଛଡ଼ାସୁଁ, ବେଲ୍ କୁଚ୍ କୁଚ୍ ହେବା ବୋଲି କରି। ଆଗ ଯାହା ହେଇଗଲା ହେଇଗଲା, ଗୁଡ଼କେ କୁସୁନା ପାଇଗଲା। ମୁଇଁ ଯେନ୍ ପ୍ରଶ୍ନ ପଚରିଛେଁ, ମୋର୍ ପ୍ରଶ୍ନର ଉତ୍ତରଟା କହ, ତାପରେ ତୁମେ ଗୋଷ୍ଠୀକେ ଯିବ। ହେନ୍ତା କର୍ମା? ହଁ। ଅବଧାନେ। ମେ ଷ୍ଟାର୍ଟ ହେଇଗଲା। ହଁ। ହେବା? ଆହା ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା, ଯାହା ପଚାରିଲୁ ତୁହି। ଆରେ ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ, ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ, ବୁଝାଇ ଦେବି ସୁଚିତେ ସଜନୀ ଗୋ। ଶୁଣୁଥାଅ କର୍ଣ୍ଣ ପଥେ। ଆସିଗଲା ତୁମର ସତ୍ୟ ଯୁଗର ଜନ୍ମ। ଆହା, ସତ୍ୟ ଯୁଗରେ ମୋ ନାମ ମନୁ ଋଷି, ସତ୍ୟ ଯୁଗରେ ମୋ ନାମ ମନୁ ଋଷି, ପିତା ମୋର ବ୍ରହ୍ମା ମାତା ସାବିତ୍ରୀ, ପିତା ମୋର ବ୍ରହ୍ମା ମାତା ସାବିତ୍ରୀ, ଭଉଣୀ ନାମ କୁନ୍ତଲା ରେ ସଜନୀ, ହେ ବଦ୍ରିକା ଧାମ ଯୁଗିଲା। ସତ୍ୟ ଯୁଗରେ ତମର ବାପା ଥିଲେ ବ୍ରହ୍ମା, ହଁ। ତମର ମା ଥିଲେ ସାବିତ୍ରୀ, ତମର ନାଁ ଥିଲା ମନୁ ଋଷି, ତମର ଭଉଣୀ କୁନ୍ତଳା ଘରେ ବଦ୍ରିକା ଧାମେ ଥିଲେ। ଏ ଗଲା ସତ୍ୟ ଯୁଗର ଜନ୍ମ, ଆସିଗଲା ତମର ତ୍ରେତୟା ଯୁଗର ଜନ୍ମ। ଆହା, ତ୍ରେତୟା ଯୁଗରେ ମୋ ନାମ ହନୁମାନ, ତ୍ରେତୟା ଯୁଗରେ ମୋ ନାମ ହନୁମାନ, ପିତା ମୋର ପବନ, ମାତା ମୋର ଅଞ୍ଜନା। ଆହା, ପିତା ମୋର ପବନ, ମାତା ମୋର ଅଞ୍ଜନା, ଭଉଣୀ ନାମ ତ୍ରିଜଟା ରେ ସଜନୀ, ଅଶୋକ ବନ ଯୁଗିଲା ଗୋ, ସୀତା ସେବା କରୁଥିଲା। ମାମୁଁ ଗୋ, ତ୍ରେତୟା ଯୁଗରେ ତାଙ୍କର ବାପା ଥିଲେ ପବନ, ହଁ। ତାଙ୍କର ମା ଥିଲେ ଅଞ୍ଜନା, ଆଚ୍ଛା। ତାଙ୍କର ନାଁ ଥିଲା ହନୁମାନ। ମାମୁଁ, ହଁ। ଭଉଣୀ ତ୍ରିଜଟାକରେ ଅଶୋକ ବନେ ସୀତାକେ ଜୁଗିଥିଲେ ମାମୁଁ। ଯଦି ବି ହନୁମାନ ଆଗରେ ଜନ୍ମ ନେଇଥିଲ, ଆଚ୍ଛା। କାର ଭକ୍ତ ହେଇକରି ଥିଲ କହିପାରବ? କାର ଭକ୍ତ? ହଁ। ମୁଇଁ ଶ୍ରୀରାମ ପ୍ରଭୁଙ୍କର ଭକ୍ତ ହେଇକରି ଥିନି ଗୋ ରାଧେ। ରାମ ମହାପ୍ରଭୁଙ୍କର ଭକ୍ତ ହେଇକରି ଥିଲ? ବେଶ। ସଦା ସର୍ବଦା ରାମ ମହାପ୍ରଭୁଙ୍କର ସେବା କରୁଥିଲ? ବେଶ। କ୍ଷଣ ମାତ୍ର ଭିନ୍ନା ଭିନ୍ନ ନିଥି। ହେଇଥିନି ଥରେ। କେତେବେଲେ? ଯେତେବେଲେ ଲକ୍ଷ୍ମଣ ଶକ୍ତିଭେଦ ହେଇଥିଲା, ମୁଇଁ ଯେତେବେଲେ ଗନ୍ଧମାର୍ଦ୍ଦନ ପର୍ବତକେ ବିଶଲ୍ୟକରଣୀ ନେଇଯାଇଥିନି, ସେତେବେଲେ ରାମ ମହାପ୍ରଭୁ ସାଙ୍ଗେ ଭିନ୍ନା ଭିନ୍ନ ହେଇଥିନି ଗୋ ରାଧେ। ନହେଲେ ସଦା ସର୍ବଦା। ଟିକେ ରହ। ଆମର ଚନ୍ଦ୍ରସେନା ଏବଂ ରାଧା କଳାରେ ଆମର ମିଷ୍ଟର ଆଜ୍ଞା ଜଣେ ବହଳପଦରର, ହେଁ? ସେ ଆଜ୍ଞା ଜଣେ ବି ଆମର ବାଗିର ଗୁଟେ କଳାକାର ହେ। 20 20 40 ଟଙ୍କା ଦେଇଛନ୍। ଶିବ କାଳିକା ଆଜ୍ଞାଙ୍କୁ ସୁଖରେ ରଖିଥାନ୍ତୁ, ବୋଲନ୍ ଦେଖବାର। ହରି ବୋଲ। ସେଇ ମା ଲକ୍ଷ୍ମୀ ଠାକୁରାଣୀ କୋଟି କୋଟି ସମ୍ପତ୍ତି ଦଉନ୍, ବୋଲନ୍ ଦେଖବାର। ହରି ବୋଲ। ତାଙ୍କର କଳା କ୍ଷେତ୍ରରେ ମା ସରସ୍ୱତୀ, ହେଁ, ଜୟଯୁକ୍ତ କରନ୍ତୁ, ବୋଲନ୍ ଦେଖବାର। ହରି ବୋଲ। ଆହୁର ବାରେ। ହରି ବୋଲ।